ມື້ນີ້ເຮົາກໍຊິພາມາຫັນໝູເນາະ, ຫັນໝູມາເຮັດໝູແດດດຽວເດີທຸກຄົນເດີ. ກ່ອນອື່ນເຮົາກໍລ້າງນ້ຳເກືອກ່ອນເດີທຸກຄົນ, ເກືອປົ່ນເຮົານີ້ແຫຼະ. ໝູນີ້ທີ່ເຮົາໃສ່ນີ້ກໍໃສ່ຈາກຜະລິດຕະພັນຈາກ CPF ເດີທຸກຄົນເດີ. ກ່ອນອື່ນເຮົາກໍລ້າງນ້ຳເກືອເນາະ, ລ້າງນ້ຳນີ້ເຮົາຊິລ້າງສອງນ້ຳເດີທຸກຄົນ. ນ້ຳແລກນີ້ຊິໃສ່ນ້ຳເກືອ. ຫຼັງຈາກທີ່ເຮົາລ້າງແລ້ວ ເຮົາກໍປ່ອຍນ້ຳຖິ້ມເບິດເດີທຸກຄົນເດີ. ນ້ຳທີສອງນີ້ຈະບໍ່ໄດ້ໃສ່ເກືອແລ້ວເດີທຸກຄົນ ເພື່ອໃຫ້ເກືອມັນອອກໃຫ້ເບິດເນາະ. ຫຼັງຈາກທີ່ເຮົາລ້າງນ້ຳສອງແລ້ວ ແລ້ວເຮົາກໍຊິມາຕຽມຕັດແຕ່ງພັງຜືດມັນອອກເດີທຸກຄົນເດີ. ພັງຜືດທີ່ມັນເປັນເອັນເປັນຫຍັງ ເຮົາຈະຕັດອອກເບິດເດີທຸກຄົນເດີ. ສ່ວນນັ້ນເຮົາຈະບໍ່ໄດ້ໃສ່ ຈະຖິ້ມໄປເລີຍເດີ. ລ້າງ ແລ້ວກໍຈະມາຫັ່ນເປັນຊິ້ນເປັນຊິ້ນ. ຕອນທີ່ໂປຍຕັດແຕ່ງກໍບໍ່ໄດ້ຖ່າຍເດີ ເພາະວ່າລູກຄ້າເຂົ້າຮ້ານຫຼາຍຊ່ວງນີ້ ມາໄດ້ຖ່າຍຊ່ວງທ່ຽງໆພີ້ເດີ. ອັນນີ້ກໍເປັນນ້ຳໝັກຂອງເຮົາເນາະ ເປັນສູດພິເສດທີ່ເຮົາຄິດຂຶ້ນມາເອງ ແລ້ວກໍລົດຊາດຈະນົວໆແດ່ເນາະ ນົວໆເຄັມໆ ຫວານນິດໜຶ່ງ. ອັນນີ້ເຮົາກໍຊິນວດໃຫ້ປະມານ 10 ນາທີເດີທຸກຄົນເດີ. ນວດເພື່ອໃຫ້ໝູມັນນຸ້ມເນາະ ເວລາເຮົາມາຕາກແດດມັນຈະບໍ່ແຂງເກີນໄປເດີ. ນີ້ກໍເປັນສະໝຸນໄພທີ່ເຮົາໝັກ. ຫຼັງຈາກໄດ້ 10 ນາທີແລ້ວ ໜ້າຕາກໍຊິເປັນປະມານນີ້ເນາະ ໜຽວໆໜ້ອຍໜຶ່ງເດີທຸກຄົນເດີ. ຖ້າມັນໄດ້ທີ່ມັນນະ ເຮົາກໍຊິມາເກັບໃນຄວາມເຢັນໄວ້.